ສົ່ງກ່ອງໃຫ້ລູກຄ້າ. ກ້ອງອັບເດດແລ້ວ ແຕ່ບໍ່ມີສັນຍານເຂົ້າ. ບໍ່ມີສັນຍານ. ກວດເບິ່ງສາຍ. ຈະກວດເບິ່ງ ນຳເບິ່ງສາຍເບິ່ງເນາະ ຢ້ານວ່າສາຍຂາດ. ຂຶ້ນໄປເທິງຊັ້ນສອງ. ວິທີກວດ ຊິລອງຕັດສາຍສັ້ນໆມາແລ້ວ ຊິຕໍ່ຈໍລອງເບິ່ງວ່າຫົວເພບໍ່. ຫຼັງຈາກກຽມເຄື່ອງເນາະ ມີຫຍັງແດ່ ມີຈໍນ້ອຍ ມີກ່ອງ ລອງຕັດນີ້ເລີຍ. ກ່ອນອື່ນປຸດ ເຮົາກໍຕັດສາຍສັ້ນໆເນາະ ປະມານນີ້ ເພື່ອຈະເອົາໄປຕໍ່ໃສ່ກັບຫົວຈານດາວທຽມ. ຕົວນີ້ກໍຕໍ່ໃສ່ກ່ອງເຮົາຕົວນີ້ເນາະ. ຫົວຈານເຮົາກໍມາຕໍ່ໃສ່ປົກກະຕິ. ສ່ວນທີ່ເປັນຫົວຈານ ສ່ວນທີ່ຕໍ່ໃສ່ກ່ອງ. ລອງມາເປີດສະວິດໄຟ. ໂອເຄ ມີພາບຂຶ້ນເນາະ ນັ້ນສະແດງວ່າຫົວຈານເຮົາບໍ່ເປັນຫຍັງ ເປັນນຳສາຍ ເຮົາຈະແລ່ນສາຍໃໝ່. ຫຼັງຈາກປ່ຽນສາຍໃໝ່ ມາເບິ່ງກັນວ່າມີສັນຍານບໍ່. แต่วันนี้ 9 พฤษภาคม 14,050 ชุด จะลงไปใน 17 ชุมชนค่ะ วันนี้นะครับ 17 ເກັບຊັບ ຊຸມຊົນເລີຍນະ.